पंचस्वरे नसीब चेता केनी प्रवीणा निद्रात अंगे नसीब चेतना नेत्र बुद्धि पंचस्वरे पड़ी नाता भितरे तो हृदय पूजनी आहा नर जीव धारो जातो आहा देखी सुदाम गोपाल भोला जोगे थिला तुम्हे आम्भे हेले कमेर बरस कुठरे तिना सम्मुख भइले देह छाडी देखो हुआसी सुना कहती कृष्ण को ये कथा कही संतोष परम मन को देवकी गर्भे जन्मिल कृष्ण को पाइले जे नंदरानी पूर्वे केउ तप करी दिले
ପଚାରିବା କଥା ଗତି ବୁଝାଇ କହିବ ପଚାରିବା କଥା ମାନ ଗୋପାଳ କହେ ଶୁଣ ଦାମ ଭାଇ ପଚାରିବା କଥା ଗତି କହୁଅଛି ମୁହିଁ ସେତୟା ଯୁଗରେ ଦଶରଥଙ୍କ ନନ୍ଦନ କୈକେୟୀ ବଚନେ ରାମ ବନବାସ ଗଲେ ଲକ୍ଷ୍ମଣ ସୀତା ଯେ ତାଙ୍କ ସଙ୍ଗ ପରେ ଗଲେ ପଞ୍ଚବଟୀ ବନତରେ କାଟିଲେ ଲକ୍ଷ୍ମଣ ଭୟ ପାଇ ପଳାଇଲା ସେ ଲଙ୍କା ଭୁବନ ଏହା ଜାଣି ରାବଣ ଯେ ମୃଗକୁ ମାରିଲ ଦିଅ ଶ୍ୟାମକୁ କହିଲେ ଆଜ୍ଞା ସୀତାଙ୍କ ବଚନେ ରାମ ବସାଇ ଧୈର୍ଯ୍ୟରେ ମୃଗ ଡାକନ୍ତି ରଖ ହେ ସେ ଡାକ ଶୁଣିଛି କୟା ଲକ୍ଷ୍ମଣ କହିଲେ ମାୟା ବେଶୀ ସୀତା ପାଶେ ରାବଣ ମିଳିଲେ ଭିକ୍ଷା ମାଗନ୍ତେ ଟୋପି ରାମ ଲକ୍ଷ୍ମଣଙ୍କୁ ଦେଖିଲ ଚକିତ ସୀତୟାଙ୍କୁ ଛାଡ଼ି କେଣେ ଆଇଲୁ ଲକ୍ଷ୍ମଣ ବୋଲନ୍ତି ମୃଗୟା ଶୁଣି କହି ରାମଚନ୍ଦ୍ର ଛନ ଛନ ହୋଇ ମୃଗ ଭରା ଘେନି ପହଞ୍ଚିଲେ ଦେଖିଲେ ପୂର୍ଣ୍ଣଶାଳାରେ ଗତ ହେଲେ ଲକ୍ଷ୍ମଣ ପ୍ରବୋଧେ କରି ନ ଧରିଲେ ଜଟାୟୁ ଠାରୁ ବାରଟା ରାମଚନ୍ଦ୍ର ବାରିକୁ ବଧିଲେ କପି ପଲ୍ଲ ଘେନି ଯାଇ ମାଲ୍ୟ ବନ୍ଧ କଲେ ଚାରି ଦିଗେ ଦୁତ ମାନ ଅଶୋକ ବନେ ସୀତାଙ୍କୁ ଦେଖି ବାରଟା ପାଇ ମିଳିଲେ ଶ୍ରୀରାମଚନ୍ଦ୍ର ଅନୁଠାରୁ ତୁଳି ରାମ ଆନନ୍ଦ ହୋଇଲେ ରାବଣ ଆଦି କୁମ୍ଭକର୍ଣ୍ଣ ସର୍ବବଧ କଲେ ସୀତୟାଙ୍କୁ ଓଝାରିର
को चाहिन बोलती श्रीराम जाओ बाबू छंदिया को पुरो मनस्काम तिनी माता मोर दे केउती अचंते 12टा घेरी रहे तुम्हें आसो है बते राम क्या कहीं अयोध्या करिले ओके माता को पासे मिले सीता को पाकरू राम ए पिंटू वो अंदर टिकट पड़े जो तो माता तो गर्भरे जन्म होइली যশোদা কোলে মাতো যাই ন বহিকি এ দ্বাপর যুগরে তুমি কৌশল্যা মাতা মোহর বৃদ্ধা কালে থাই চিন্তা করুথিবে পুনি পুଅ ভাই সে সময় তো কোଳରେ চন্দ্র জন্ম হেলে যাই যশোদা কোଳରେ আসি মরিলে কন্যাই গোপাল গোপাল এণু କରି ଜାଣ କଥା ଗୋପାଳ କହି ବୁଝିବ ପ୍ରମାଣ ଆଜ୍ଞା ଆଉ ଏକ ଦିନ କଥା ଶୁଣୁ ମନ ଦେଇ ଦୟା ଯୁଗରେ ଦେ ରାମ ଲକ୍ଷ୍ମଣରେ ଅଖଣ୍ଡ ମଣ୍ଡା କାରಂ ବ୍ୟାପ୍ତ ଜନମ ତତ୍ପାଦିତ ଜୈନମ୍ ତସ୍ମୈ ଶ୍ରୀ ଗୁରୁଭ୍ୟୋ ନମଃ গঙ্গা দেবী পাপ নাশিনী জন্মন্তর ধান কর গঙ্গা জলে করিলে স্নান সর্ব পাপ মান হুয়ে খণ্ডন নাহি অর্থ নাহি ধন গাইবি ভাবতী হুয় প্রসনা পদ আসুদিও আশিষ মান হৃদে মো চিন্তে গঙ্গা নারায়ণ শাস্ত্রে যাহা লেখন ଯିବା ଗଙ୍ଗାରେ କରିଥାଏ ସ୍ନାନ ଯିବା ଗଙ୍ଗା ଯିବା ବେଳେ ହୁଏ ମରଣ ଆଜ୍ଞା ନାହିଁ ତାର ପୁନର୍ଜନ୍ମ ଦେବ ଆସନରେ ସେ ବସି ଯାଏ ଯେ ଏଣୁ ଗଙ୍ଗା ମାତା କର ମହିମାକୁ ଯାଉଅଛି ପଦ ଦିଅ କଣ୍ଠକୁ গন্ডা বধশীল সোনা হরণ গন্ডা মহাত্মা গান্ধী কথা আজ্ঞা গাইবাকু হুয়ে মন এক রাজন বিক্রমা কেশরী অতে তা নাম হীরাবতী অতই পাতরাণী অপুত্রী কহিবেনি পরাণী জাগত ধর্ম করি উন্নতি পাইলে মম ধর্ম বুঝিলে রামতা মাধব
ଜିଣିଲେ ସଂସାର ଧର୍ମା ଧର୍ମ କର୍ମ ଗୁଣ ଦେବନ୍ତ ପିତାଠୁ ବଳି ହେଲେ ଦୁର୍ଯବନ୍ତ ଆଜ୍ଞା ବୃଦ୍ଧା କାଳେ ପିତା ଜାତି ସୈନ୍ୟକୁ ଘେନି ବନେ ଗମନ ଫେରନ୍ତି ଏକ ପୁଷ୍କରଣୀ ତୀରେ ରୂପ ସେ ନାରୀକୁ ଦେଖିଲା ବେଳେ ଦେଖି ସୌନ୍ଦର୍ଯ୍ୟ ମୋହିତ ବିବାହିତା ନାରୀ ଚେତନ କଳା କୋଟି ଲାବଣ୍ୟ ରୂପରେ ଖାଡଳା ଆଜ୍ଞା କୋଟି ଲିଙ୍ଗ ସୁତନକୁ ଦେଖିନ ମାଧବ କରିର ତିଲକ ଯେ ମାଗିଲେ ପ୍ରେମ ଚନ୍ଦ୍ରକଳା କହେ ଆହେ ରାଜନ ରହିଛି ତୁମ୍ଭ ବଂଶ କୀର୍ତ୍ତିମାନ ଗୁଣ ଧର୍ମ କର୍ମ ତୁମ୍ଭ ବଂଶର କଳଙ୍କ ଲାଗିନି କାହା ଦେହର ସାଧୁ ଧର୍ମ ବଂଶ ତୁମ୍ଭେ ଯୌବନ ଦପରେ ଅତିଥି ଅତିବହେ ମାନବ ହୁବାଣି ଆମେ ଯେ ଅଟଇ ବିଧାଇ ନାଇଁ ଶୁଣିଲେ ତୁମ୍ଭେ ପାପ ଯିବ ତୁମ୍ଭ ବଂଶଙ୍କୁ ଲାଗିବ କଳଙ୍କ ତୁମ ହେ ରାଜନ ଜ୍ଞାନୀ ବିବେକ ମାନ ମୋହର ବଚନ ସହଜତେ ନାଗଣ ଧରିତେ ବିଯାଅ ହେ ପ୍ରେମେ ନ ଭୁଲାଅ ମାଧବ କହିଲେ ଆଲୋ ସୁନ୍ଦରୀ ପାପ ଅଜି ମୁଁ ନକେ ଯିବି ସହି ତୁମ୍ଭ ଯୌବନ ମୋର ଅଙ୍ଗକୁ କାହା ଡରରେ ଦୋହୁଛି ଶିରକୁ ବଳେ ବଳେ କୌଶଳେ ରୋମନ କରିବି ଯୋମାନ ଛାଡ଼ିବି କଲେ ମନେ ବିକାର ଛାଡ଼ିବ ଆଉ ରାଜକୁମାର ମୁଁ ପଥ ଏକ ଦେବି ମୁଁ ଦେଖାଇ ଖସି ଚାଲି ଦେବି ଉପାୟ ଦେଇ ଚନ୍ଦ୍ରକଳା କହେ ବାଣୀ ମୋ ଠାରୁ ଦ୍ୱିଗୁଣ ଏକ କନ୍ୟା ଅଛି ଯେ ତୁମକୁ ଜାଣୁଛି ଜମ୍ବୁଦ୍ୱୀପର ରାଜା ଚକ୍ରବର୍ତ୍ତୀ ତାଙ୍କରି କନ୍ୟା ସୌନ୍ଦର୍ଯ୍ୟ ଜିଣନ୍ତି ସୁରାସୁର ନିରୁ ବିଷ୍ଣୁ ମୋହିତ ତାହାରି ରୂପ ଏ ରୂପେ ଗଠିତ ତୁମରି ସୌନ୍ଦର୍ଯ୍ୟ ଜାଣି ପରମେ କେତେ ହୋ ତୁମକୁ ଜାଣୁଛି ଯେ ନାମ ସୁଲୋଚନା ଲକ୍ଷଦ୍ୱୀପ ରାଜା ସେ ବିଦ୍ୟାଧର ତାକୁ ବିବାହ କାଲି ରାତ୍ର ସୁଲୋଚନା ମନ ଚାହେଁ ତୁମ୍ଭଙ୍କୁ ପ୍ରେମ ଗୁପ୍ତ ଚିଠି ତୁମ ପାଖକୁ ଦାସୀ ହାତେ ପଠାଇଲେ ସେ ଦାସୀ ଭେଟିଲେ ଏ କଥା ଜାଣିଲେ ତୁମେ ନ କର ଶୁଣିନ ମାଧବ ହେଲେ ଛନ ଛନ ଗୁପ୍ତ ଚିଠିକୁ ପଢିଲେ ଫେରିଲ ଚନ୍ଦ୍ରକଳା ସେ ଚରଣ ଧରି ମତେ ତୋ ପାୟ ଦିଅ ସୁନ୍ଦରୀ ସତ ସିନ୍ଦୁକାର ହୋଇ ସତେ ଆସି ପହଞ୍ଚିବି ଯେ ସାଗର ଦକ୍ଷିଣ ଚନ୍ଦ୍ରକଳା କହେ ଆହେ ରାଜନ ଜଣାଯାଏ ତୁମ୍ଭ ଶୁଭ ଲକ୍ଷଣ କହୁଛି ଶୁଣ ତୁମ୍ଭେ ଯିବା ପଥ ତୁମ୍ଭେ ଆସ ମଝେ କହି ଆସ ଆଜ୍ଞା ଉଦ୍ଦେଶ ବାବତେ ଜାତ ତାହାକୁ ଚିହ୍ନିନ ତାହା କହିଲେ
পাই হাজর হইলে ক্ষণকে পৃথিবীকে ভ্রমি পাইব আস প্রথমর ভাবি কহিব ভদ্রাস বলে বচন ভ্রমি পারই জয় সপ্তপুরতে পুরিত পারিনি চিনি নেকড়া কোনারে বাঁধল পুরি দুর্বল বদলি মতে মনে ভাবি অল্প আহার যে দৌত ছন্দি বড় দুঃখে অসি মোহি মো দুঃখ রসিমা কহি মু পারু ক্ষমা মাগিলে মো বৃদ্ধা চক্ষু ক্ষমা কর বইলে পশু স্বাধীন হেলে বাହାର রক্ত সিন্ধু কেউ হইলে পার সঙ্গে প্রচেষ্টাକୁ ঘেনি যাই আদর হইলে কেউ দেশ রাজ্য রাজন পুনি মাধব বইলে জম্বু দ্বীপରୁ এঠাକୁ ଆସିଲ হাজর হইল সুলোচনা আশা নেই গুপ্ত প্রেম পত্র গ্রহণ করিছি মো সংখ্যা পরে মু করিছি গায়ন বসাইবা নাই সময় সুরথিবে সাধু পণ্ডিত জন আজ্ঞা মালিয়ানি হেলে হাজর সুলোচনা পাতে প্রবেশ হইলেছে পেলে গুপ্ত জনଙ୍କୁ ମୁଁ କରୁଛି ଅଳି ପୂର୍ବେ ଉଦୟ ହେଲେ ଅଂଶୁମାଇ ବିକାଶ ପତ୍ର ପୂଜନଳି ଘନକୁ ଜାତକ ପଡ଼ିଏ ଭାଇ ଏ ଆସାମ ଗୋଳାଣି ବୋଲି 40,000 ଟଙ୍କା ଆଣିଦେବେ ଭାଇରେ ଅନ୍ୟ ପାଖେ ଦେବେ পাইবে আপন বড়ি ଥିଲେ ଚାଷ କାଟିବେ ଦାନ ପୂର୍ବେ ଥିଲେ କର୍ମେ ନାମେ ରାଜନ ସମସ୍ତେ ମାରିଦେଲା ପୁତ୍ର ଦାନ ବୁଝିଥିବେ କି ଆପଣ ଥିଲେ ତଳେ ନହିଲେ କଣ ହେ ବୈକୁଣ୍ଠେ ପାଇବେ পারিছি না তো আগ কাউরাই মাগিবা নেলানি মুখে পেট সত পোষণ বলি কত জানি দেখো চিরা হই সত্যি জানিল বলি কত জানি চন্দ্রদান সে পরিধার্মিক লোক ଛିଡ଼ା ହୋଇଛନ୍ତି ନାଟ ଦେଖୁଛନ୍ତି ହତେ ସ୍ୱର୍ଣ୍ଣ ଶାଢ଼ୀ ଦେଖୁଛେ ବଲ ପାଖୁଡ଼ା ମୁଣ୍ଡ ଟଙ୍କା ଜଟକ ବିଜୁଳି ପରି ରଙ୍ଗ ଶାଢ଼ୀ ଦେଖି ଆଖି ଯାଏ ଲିଭି ଗ୍ରାମୀ ରବି କିରଣ ପରାଏ
हरिश्चंद्र दान जुगे जुगे जाति लागे महु माटी लगे अमृत संतोई खावे दे करो ताकू करी देखी तरी ठंड होते जीव धन संगे प्राण सबु आकर नेबा लोक देहीन दे देवा दानी पुण्य देख केउसंगे दानी ज्ञानीलो देवा दानी पुण्य हिसाब करिन उचित मेलाणी देव 500 भक्त कलु नाच गीत सबु हिसाब करिब दे ज्ञानी बापा गण मने निरंजन ना कहे मने नंदन देखु तो जानू छो देख कलु पेट कुमारी कटोरा दे दंड कटकू सोना नरिया नवा कपड़ा कुजे तुंग दुनिया गिरा मारी पुजारी बाना कोना दे माई से भगोना करो हसो हसो है आज्ञा हस्तरू गाड़ी ले जाई अधिकारी होते सोमती चोरी दे दे मुनि तो मारे दे बारो भानु के माँ प्राप्ति दी गुआते दी गुणो दानी को हस्तो तेमन तो 41,000 दिसिबो बिना ने बतरो हस्तो जे नहीं जाई बसितो ए परिसरी मनुष्य जे कोने निरो लागतो तंदी भली करी मागु नाही बापा ए सबु हिसाब
କରି ଟିକିନିକି କରି ହିସାବ କରିଲେ ଆହୁରି ବି ଯିବ ବଢ଼ିଲେ ବାଲା ଦାସ କାଟିଆ ଦୁଇ ଘଣ୍ଟାରେ ଆସିଲ ଚାପୁଆରେ ନିଅନ୍ତି ଦିଆ ଦିଆ ବିନା ଥଣ୍ଡାରେ ପିନି ପଇସାରେ ହେବା ଦୋଷ ଲେଖା ଅଛି ଚୁଡ଼ା ଘଷା ଚିନି ଚୁଡ଼ା କୁଅ ଚୌକେଇ ଚିନି ପୁରୀ ବି ଲାଗୁଛି ଯେ ଯୁଗ ଏହି ମତେ ଖରଚ ବଢ଼େ ଯେତେ ଯେତେ ଯୁଗ ଏହି ମତେ পেলিলে কাটই আজ্ঞা কাঠ কটাই করত করত করিত এই দিন আগি চলে যমন হরিয়া যাଉଥିଲେ ଗୀତ କରିବ ନାହିଁ ଦେଖ ବେଳ ଗଡ଼ି ଯାଏ ରେ ଭାଇ ଏ ଗ୍ରାମ ଛାଡ଼ି ଯିବ ଅନ୍ୟ ଗ୍ରାମ ଏପରି ବୁଲିବୁ 13 ଦିନ ଏଣୁ ବାପା ମା ଗଣ